မြန်မာစကားကောင်းတွေနဲ့တခြားဆိုင်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့အောင်သီရီအန်တာတိန်းမန့် channel ကို subscribe ขมยาปุ๋ยโยมไม่แพ้ตัวนี่โยมอย่ามาทําอะไรขมยาปุ๋ยโยมไม่ชื่อขมยาเลยอ่ะชื่อพ่อครับพ่อมาตบมาได้มาชื่อเหรอชื่อเหรอเจ้าดีลงลงมาตบไปก่อนเลยอ่ะนี่ทําอะไรเนี่ยชื่อตะไรอย่างมัน ရန်ရှင်းတဲ့မန်ရှင်တက်လို့ကျွန်တော်အပါရပလိတ်တည်းရဲ့ချစ်ပြီးကလာရအားလုံးတင်ဝင်ကြပြီကျွန်တော်ကယ်ပါဦးကျွန်တော်ကယ်ပါဦးမြို့မင်းဟာကျွန်တော်ရန်ရှင်းတဲ့မန်ရှင်ဒီကနေ့ကတော့ဒလောက်လောက်စွန်းသလားမင်းဘာမှပြန်မလုပ်လားရောက်ကျွန်တော်နဲ့ပြန်ချသေးပါမနိုင်လဲဆုံးကျွန်တော်အသက်ကိုလူပြီးမနေပြေးလာခဲ့ရတာဒီကောင်းနေကောင်ကမန်သူဆက်ခင်းပြီးတော့တွဲလူတတ်တော်မှာကြာတွဲလူတတ်တော်
မြို့မင်းရဲ့အသက်အန္တရာယ်ကျွန်တော်ကြိုးမြင်နေတယ်။ဘာကွာ။ငါတို့အန္တရာယ်ရှိတယ်ဟဲ့လား။ဟမ်။ဟုတ်ပါတယ်လူ။ဒီကောင်ကြီးအဲ့လောက်ထိအတင့်မရဲနိုင်ဘူး။ရဆုံးမင်းရန်ရှင်နဲ့မန်ရှင်ကိုကျုပ်အပြန်ဆုံးလိုချင်တယ်ဟုတ်ကဲ့မြို့အမင်းပလိတာတွေပါမယนี่เลยโตดิดีใต้ต้อเเละตองเเละโห่หยอกบีต้อเนยองเเละดีမျိုးอุซื่อเเละกองตื่มาหมอกูกว่าอะนี่รอโตยัดเเละอยู่อะเเละမျိုးบ่อที่ตက်บีรอดีမျိုးอุกูชามายามาโตดีโบตันเเละเสร็จต้อเนยองเนาะปะเล่ดิเเละตู้บีรออภากามาเต้จาเเละอกูก็บะลูเลิกจินโลเเละโหดีโลเลิกไม่กางละกูโหเจ้อตู้โลเลิกจันเป้จินเเละเปาะเลยจิโหตูรู้ดิมะแม่มี่อะยุบแยกบีเส็ดส่งกันกางมาเเละเนาะกูအဲ့ကောင်းနေကွာပြီးတော့ဒိုရီတနတ်တွေကိုလည်းတနေရာမှာဖွက်ထားခဲ့ရင်ကောင်းပြီကောင်းနေကူအဲ့ဒီအစီအစဉ်ကောင်းတယ်အဲ့ဒါဆိုရင်စီရင်ရရှိစီရင်ကြအောင်ကွာဟုတ်ကဲ့ဟိုအောင်ကျော်လာပါသူရသူရမြို့မယ်သူရရန်ရှင်းနဲ့မန်ရှင်းနဲ့ကမြို့မင်းနေနေရာကိုလိုက်ဆုံးနေတယ်တရင်ရခဲ့တယ်မာရှင်းနဲ့ရာရှင်းဒီကောင်နေရာကြားနောက်ကိုလိုက်ချောင်းနေတယ်တမင်လေးပါကွာမြို့မင်းဒီနှကောင်တော့ရှော့တော့နေတယ်ဘာလို့လဲဆိုတော့သူတို့မှာကျွန်တော်ရှာပါဝါတန်တချို့ကမှရှိတယ်နေငါအခုလိုတတိပေးရမှာကျေးဇူးတင်တယ်အဲ့ဒီကောင်နှစ်ကောင်ငါမတွတ်တွတ်အောင်ရှာပြောငါဖမ်းပြဟုတ်ကဲ့မြို့မင်းကဲရာဇုံမင်းကိုကောင်နှစ်ကောင်အကြောင်းဘာတင်းရဘာတင်းမှာတော့မရသေးပါဘူးမြို့မင်းမန်ရှင်းနဲ့ရန်ရှင်းတော့ဇက်မြုပ်နေပဲကြားပါတယ်တော်တော်ခင်ဗျဆက်မပြောနဲ့ခင်ဗျမခုံးပွဲရှာတော့ခင်ဗျအာမနာဟမ်ခင်ဗျမရှက်ဘူးခင်ဗျချက်ဖို့ကောင်းတယ်ဒီမှာဘာရာလူဘာစင်မှမရှိတာအောင်ကျော်ဆိုတဲ့ကောင်ကဒရင်ကိုရောက်ကျူလာပြီးတော့ကျုပ်ကိုသတိပြဖို့ခင်ဗျာကျွန်တော်လည်းနေရာတော်တော်များစုံစမ်းခဲ့ပါတယ်ဆောရမဲခင်ဗျာဆက်မယ်ခင်ဗျာဘာသာပိုက်ချာခင်ဗျာညံ့တာတော်တော်ညံ့တယ်ဒီမှာရာဆုံးမယ်ခင်ဗျာအဲ့ဒီလက်ကောင်ခင်ဗျာရောက်ရှာလုပ်တာပဲလို့ချင်ဆက်ပေါ်တော့ဟုတ်ကဲ့
ားကြီးလို့အဲကြီးတိုင်းဟုတ်တယ်ဟုတ်ပြန်ဟဲ့ဘာလဲငါတို့ရွာမှာကလားတွေကလမတွေတခါမှမရှိဟာဟုတ်တယ်လေကလားတွေရောကလမတွေရောဘယ်ရများသိမော့ဆိုင်ပြီးရောက်လာတယ်ဟာဟောမင်းလားကလမာရီရန်လာလာပဲအားရီယာကိုကြီးကလမာအဲ့လိုမပြောနဲ့ကလမာမကြိုက်ဘူးနင်မကြိုက်ဘူးငါတို့ကကြိုက်တယ်ဟာဟဲ့လူဟဲ့လူနိဘကောင်လေနိဘကောင်လေအဲ့ဒါကငန်းပွဲမကောင်တော့လေအဲ့လိုမထိတဲ့နော်နိဘကောင်လေနင်ကကောလန့်ကိုသွားပါလားနိဘကောင်နေလေမောင်ရီတို့ရေမနှောက်ရှက်ကြပါနဲ့ကိုလန့်ကိုကိုသွားကြပါကိုလန့်ကိုသွားလို့ပြောခင်ဗျားနဲ့ဘာဆိုင်လို့လဲဦးလေးနဲ့တော့ဘာမှမဆိုင်ပါဘူးအမြင်မတော်လို့ဦးလေးကဝင်ပြောတာမဖွေခမရခမခမလည်းခမတော့ပါလူများကိစ္စဝင်မရှုံးနဲ့ဦးလေးရှုတ်တာမဟုတ်ပါဘူးဦးလေးကဝင်ပြီးတောင်းမှန်းလာနော်ဒီတော့ပြောခမပါအောင်မဟုတ်လို့လည်းဟဲ့ဦးလေးကဘာကောင်းမှမဟုတ်ပါဘူးနယ်လှည့်ပြီးစေးကုနေတယ်စေးเสียတယောက်ပါဒီမှာဟဲ့လူခမကိစ္စမဟုတ်ရင်ဝင်ပြီးမရှုံးနဲ့မဟုတ်လို့ရှိရင်ခမကိုခမပြန်ပြီးစေးကုသွားရလိမ့်မယ်အေးပါကွာအဓိကစေးကူအောင်ဆိုတော့ကြည်ရသေးတာပအဲ့ညီလေအာဟုတ်ပါဘူးတို့ဒီလိုပဲသဘူးထားနဲ့သွားပြီးတော့ဒီလူရုံမှာတဲ့တင်းကိုစုံစမ်းနေလို့ကတော့တိတ်လို့မဖြစ်ဘူးကွာအဲ့တော့ဒူခွဲပြီးရှာရင်ကောင်းမယ်ကွာကောင်းတယ်ကွာအဲ့ဒီအစီအစဉ်ကောင်းတယ်ဒါမှဒီလူရုံမှာတဲ့တင်းကိုမြင်မြင်သိရမှာအေးပါအဲ့တော့ဆိုရင်မင်းကမြိုင်တရားမျိုးဘက်ကိုတက်ပြီးစုံစမ်းကတော့အေးတာပဲကွာဟုတ်ကဲ့ကွာနော်ဟုတ်အဲ့ဒါသွားကြအဲ့တော့နောင်ဆယ်ရဲ့မြောက်တဲ့နေ့มุ้นแตกจิมาดิมาเปียซุบเลยบายครับๆๆเกอองจอตอกงาแลมิ้นผิดตัวก็สิบกองผิดแต่เออดีกอง2กองมันไม่มีออพั้นก็พั้นแล้วแล้วก็แลได้ကျွန်တော်ဒီအတွက်ဒီကောင်းမကောင်းစိတ်ငါအဲ့ဒီစီတောက်ကြိုက်တယ်နော်ကျွန်တော်မျိုးမင်းတို့စိတ်ငါတို့ဘာမှစိတ်မကူတော့ဒီကောင်းနေငါနောက်ကိုကြိုက်ရပါငါစိတ်ကူတာမင်းတို့ကစိတ်ကူဘယ်လိုလဲသတိဝိရိယနဲ့သွားမှာစိတ်ပြေလို့
တို့လင်များလေဒီလိုပဲရက်သေးရွာတယ်ရှောက်ပြီးလိုက်သွားနေုံနဲ့ဒီမျိုးအုံမေးအဆုတ်ဖို့လို့ရဲ့အိမ်ကိုသိမှာမဟုတ်ဒီကောင်ပေါ်မှာရှိတယ်ဆိုသိမှာမဟုတ်ဟုတ်တယ်ကွအဲ့လိုသိဖို့ဆိုတာနဲ့ပလိတ်တွေကိုမေးမှရမှာအဲ့ပလိတ်တွေကိုမေးဖို့ဆိုတာလည်းဘယ်ဟာမလို့စမေးရမှာမသိဘူးဟိုတခြားနေရိတ်မိသွားလို့ရှိရင်ဒုက္ခရောက်မှာကိုရေနော်ဒီမှာကြည့်ဦးဟာအဲ့တော့ကိုတခုကြာမအောင်မယ်ကွာဘာဖြစ်လို့လဲဗျဘာမှုလို့လားဘိုင်းအောင်လို့လားလူလာပြောပါအားလုံးဖြစ်စီရပါဘာမှမဖြစ်ဘူးဆေးစီရကျုံမေးစီရရှိအာဟုတ်ကဲ့မေးပါဗျာမေးပါဆေးစီရသွားရင်လိုင်းနဲ့မန်ရှင်ရန်ရှင်နဲ့မိမတယောက်တွေ့မိတယ်ရာဇုံမင်းကျွန်တော်တို့ကတော့နေရာအနှံ့လျှောက်သွားနေတာဆိုတော့လူတွေအများကြီးတော့တွေ့ပါတယ်ဟုတ်ဟုတ်မိမနေအောင်နဲ့ယောက်ျားတယောက်တော့တွေးလိုက်သလိုပဲဗျာ။မမဟုတ်ဘူး။ပြောင်းပြန်တော့ဖြစ်နေပြီ။အော်တောင်းမှမှာလေဗျာ။ကျွန်တော်ကလည်းကျွန်တော်တွေ့တာကိုပြောမိတာ။ဟုတ်ပြောပြီ။အဲ့ဆိုလည်းသွားတော့ပြည့်စုံတင်ပါလေ။အကူကြီးရပါပြော။ကလမနာဟိုတနေရာမှာနေတယ်။ညအမေနဲ့တွေ့ချင်တယ်။အိုးအိုးကလမယောက်ျားလေး။နောက်မရင်ရယူသွားတယ်။ကလမတင်းမကောင်းကြအောင်တိုင်ပြီးတော့လေ။ညအမေကိုဖန်ခိုင်းချင်လို့။ကူညီပါလား။ဒီကိစ္စကညအမေနဲ့မဆိုင်ဘူးလေ။မတို့ကူညီလို့ရတာပဲ။အဲ့ဒါဆိုလေ။အိုးကလမအသေးစိတ်အေးစစ်စစ်ပြောပြချင်လို့ဟုတ်တယ်ရောဘလိမင်းတို့နှစ်ယောက်လိုက်ခဲ့ပါလား။ယာနှစ်ယောက်လောက်လိုက်ခဲတဲ့။မင်းနဲ့ငါနဲ့လိုက်သွားမယ်။ယောက်နေ။တို့နှစ်ယောက်ဒီမှာနေခဲ့။ဟုတ်ကြည့်သွားမလား။အဲ့လိုပြောလို့မဖြစ်ဘူး။မြို့ပြင်ဘယ်မှာရှိရဆိုပြောလို့မဖြစ်ဘူး။ခလမောမမပြောပြလို့ဆိုခလမခေါကခေါတတ်တယ်လိုက်တော့။မသိပါဘူး။မသိပါနဲ့။မသိပါနဲ့။ပြောပြ။ပြောပြ။အားရကိုခလမဘာလို့လဲ။အားရကိုนูบาตะเรนยากแกละงาวินตองเนี่ยเปียวซาหึเมโหนอกกะลาเนี่ยซี้เสียบ่ารอกะ
ဒီလိုပါမျိုးမင်းကျွန်တော်တရင်အတိအကျရထားပါတယ်ရရင်မြန်မြန်ပြောกว่าမင်းရလဲရန်ရှင်းနဲ့မန်ရှင်းတော့ကလားလိုတဲ့ဆေးစရာလိုရောင်ဆောင်ထားပါတယ်အဲ့ဒါကြောင့်ကလားတယောက်နဲ့ဆေးစရာကိုကျွန်တော်ခေါ်လာခဲ့ပါတယ်မင်းကလားနဲ့အဲ့ဆေးစရာမင်းကြည့်လိုက်စမ်းအဲ့ဒါမန်ရှင်းရန်ရှင်းလားဟမ်ဘာလို့မျိုးမင်းကလားတော့အဲ့ဒါတမင်းမကြည့်ဘူးကလေးတော့ဆေးရောက်စီတယ်ကလာတော့ကတည်းကကလာတော့ကတည်းကကလာတော့မူးတရားပန်းနေတာကမူးတရားပန်းနေတာကလာလို့ပြပါကလာဆလာမြိုင်ပြမင်းလို့ကွာမဟုတ်တာဒီခေါ်လာတယ်အခုပြန်ထုတ်လိုက်ချိန်ရတယ်လေဦးလေးမြိုင်ပြေးချင်တယ်ကွာนี่มุ้งเตบรอดูบาดิกูก็ไม่เห็นมาเลยกว่าตุอเซมมาเปลี่ยนแล้วไม่ดูเนาะกูก็จองเลยทุกทีเนาะอืมดีกองแล้วลุงญาติเดียวก็ไม่พอตุอันเนี่ยแล้วตุจี้ช่องไหนมาวะเฉิงดูบาดิยောက်ละมาบากว่าโอ้คุณมาลาไปกูมาลาไปจนชินน่ะကိုလိုရောက်နေတာပြီ။ဟုတ်တယ်။စိတ်ပူလဲရတာဗျာ။ကျွန်တော်ကအကူတို့အစင်မပြေလာတော့အခုမှပဲစိတ်အေးရတော့။မပူပါနဲ့ငါကြီး။အာနင်းကိုပါကွာ။အန်ရီတွေတော့ရှောင်းနိုင်ပါလေ။ဟဲ့။နင်းမျိုးမင်းမျိုးတော့ကြည့်ရမယ်။မကြည့်ခဲ့ပါဘူးကွာ။ဒီလေးလဲစူးစမ်းတာ။တင်းအစနာတော့မရဘူး။ဟုတ်အခုတော့သိခဲ့လာရင်ဒီမှာမင်းတငယ်ချင်းမင်းမကြီးရဲ့အကြံဖန်လို့မှုကောင်းလို့အဲ့ဒီမျိုးအုပ်မင်းဆိုတဲ့ကောင်နေတဲ့နေရာကိုကြည့်တယ်မျိုးမင်းနေရာကိုသိခဲ့ပြီဝမ်းသာလိုက်တာဗျာဘာမှဒီလူရောမအောင်အများဆုံးလက်စားချင်နိုင်ဟုတ်တယ်ငါတို့အဲ့ဒီလူရောမအောင်လက်စားအများဆုံးချင်နိုင်ဖို့တွေ့သူရှိတဲ့မျိုးလို့တော့ဟုတ်ကဲ့စီနေကြအောင်ဟုတ်ကဲ့Thank you.
ออเนาะออเนาะโอ้ยตับไปมาเนี่ยไม่ดูเลยอ๋อจม้าเมียวเวเนี่ยมาเมียเจ๋มหมอมาเน่กูเมียวบ่มาเลยฮะเมียวไม่มาสิบ่าวสิให้ตั้วบ่าเลยมันเลยแน่เนาะเนเนี่ยงาลุตับเพิ่มมาจม้ามันเลยแย่บ่าวโอ้ตะเกะไม่สิอย่างสิไม่ไม่ชาสิโลย่าบ่าเลยเน่กูเมียวคันบ่มาเลยโหมามา你还没有明白吗？好吧，阿信。俺那来给。是嘛？我不要嘞，来来哟。你是干么事呢？俺那来就来给。俺来哟。怎么了？来哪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 
ยาเช่ไม่ทำอะไรเลยจบไปแล้ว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 จบไปแล
ไอ้เด็กเดี๋ยวมาไม่รู้เช่นส้มไม่ลงเนี่ยกว่าตู้ของเราขอลาเลยสุดาเล่นซ่าเฉยบ่ได้เสร็จบ่ดอกก็ไม่บ่หมอกูตู้ของเราไม่ยากเลยตู้ตะซากันที่ขอลาตู้ของเขาเลยแท้ๆยอกไปสิตู้ของเปลี่ยนออกมาไม่อกูโหลยงบ่เลยนี่เนี่ยตะซาเฉยดอกก็ไม่เปลี่ยนได้อูปาลูไม่เอามาเลยเด้อเปียอกูไม่เอาดอกอู กูบาบิโลดีออกมาเสร็จนี่กาซิกาซีลงเนี่ยแหละเมียงาเปียวบิบิกูเนี่ยกันเส้นบ่ฮอดบูโลกูก็บ่ฮอดดอกอูเปียไปกะกูจกกูโทเลยฮอดดิเมย์มันลงติดอะไรลงไม่ซอบะงาท้อล่ะกว่าถ้าสุอย่างกูเนี่ยไม่มาจุ้มมี้โตกูสอกาตั่วละจ้ะเนาะลงติลงใจเดอะลุล่ะเมียงาเปียวบิบิ อะไรตู้ไม่รู้ป่ะตู้ไม่รู้อะไรจังไม่รู้ป่ะกูบาบิโลเอาดิเปียงเลยตั๊วล่ะเลย
ဟမ်ကိုဘာလို့အဲ့လောက်ဒီပြောင်းလဲသွားတာလဲဟဲ့ကောင်မင်းစကားကပြင်ပြောသားဟဲ့ကောင်မပြောဘူးဗျာဟဲ့ကောင်လုတ်ချင်တယ်လုတ်လို့မရဘူးကွာအခြေအနေနဲ့ချိန်ခါကြီးအလုံးပြောင်းလဲတယ်မင်းသိလားအဲ့ဒါကြီးကြုံမသိဘူးကြုံသိတာအကူရဲ့စိတ်တွေအဲ့ဒီကောင်မကိုရိုင်းသွားပြီလားใจน้อยไปล่ะไม่ง้อไปตอนล่ะไม่ง้อไปซุซวยได้ล่ะเลยอ่ะนะกุมารရှင်โตได้ว่ะရှင်ရှင်เนาะอะไรผิดนี่ล่ะရှင်ရှင်เสร็จไปบลูเลิกจ้ะมั้ยก็ไม่วนเปียงเลยย่าตาเนี่ยบลูเล็ดดิบาจ่าล่ะเนี่ยဘာကွာဒီကောင်ကငါ့အိမ်ထိရောက်လာပြီးငန်းကျမခေါ်ပါဟုတ်လားဟုတ်ပါတယ်ရှင်မင်းတို့ကဘာလုပ်နေလို့ငန်းကျမပါသွားတာလို့ဟမ်နောက်ပြီးဒီကောင်နှစ်ကောင်ငါ့အိမ်ထိရောက်လာတယ်ဆိုတာလူကြားလို့မှမကောင်းဘူးမင်းတို့နိုင်စားလက်ဖြစ်မင်းတို့အလုံးတော်တော်အုံးပေးချတဲ့ကောင်လေးမင်းတို့ဒဏ်ရာရရုံနဲ့မကန့်ဘူးမင်းတို့အလုံးတတ်သွားဖို့ကောင်းတာဟုတ်ပါတယ်ရှင်ကျွန်တော်လည်းပြန်တိုက်ပါသေးတယ်ဒါပေမဲ့အဲ့ချိန်ဖြစ်နေတဲ့အတွက်သူတို့ကလုံမှုယူသွားလို့ပါမင်းမစားပိုက်တာရောကိုညံ့ဖြစ်တော့လူချားတဲ့ချပြတော့မင်းတို့မစက်ဘူးလားဟမ်မင်းတို့အဆောက်ထားရဆိုတာအိပ်ဖို့ထားတာမဟုတ်ဒီကိစ္စကိုအထက်ကတည်ငါဘယ်လိုရှင်းရမလဲအကုန်လုံးကခေါမုံကြပါမင်းတို့နားလည်လာတာမင်းတို့ငါပြောမယ်အားလုံးတေချာနားတော့ပကြီးဆရာတယောက်မင်းတို့ရအောင်ရှာအဲ့ဒီနှကောင်ရဲ့ပုံကိုမတူတူအောင်ဆွဲခိုင်းလူသွားလူလာများတဲ့နေရာမှာဒီကောင်နှကောင်ရဲ့ပုံကိုချိန်မယ်ဖမ်းမိရင်စွရုံကိုပေးမယ်ရှင်းလားရှင်းပါပြီเดี๋ยวโหเนี่ยแท้มาซ่าไปแล้วไม่ปี่เนี่ยซ่าเนี่ยล่ะฉันน่ะไม่ปี่เนี่ยแม่งมาเองฉันมาซ่าลูกอยากไปโหเตยอูเลยโตสะก้ามาลูกตะหยอกโตลาบีสุดแล้วกว่าตะหยอกซ่าปูบีแท่แช่ไปตาบากว่าเฮ้เนี่ยแท้ซ่าบาเมียวตูอจองกฤษะตะคู่จองดีโขขอลาได้สุบิเมเมียวอจินดาลงมาท้าบากลุละขึ้นอารมณ์ไปท้าบาได้อยีจี้ดาตะคู่ก็รอမင်းတို့ရဲ့ဒီစခန်းလေးရနေပြီတော့ပြန်ထွက်မပြေးသွားဘူးပဲကျမဒီစခန်းနေဘယ်လိုထွက်ပြေးလို့ရမှာလဲရှင်ရှင်တို့ကျမကိုဖမ်းမိခေါ်လာခဲ့ရမျက်စိပိတ်ပြီးခေါ်လာခဲ့ကြရတယ်ကျမကိုပြန်มาတော့လို့ဒီစခန်းလွတ်လာရင်တောင်မှကျမဘယ်နဲ့နေပြန်လို့ပြန်ရမယ်တောင်မသိပါဘူးအဲ့ဒါလည်းပြီးတာပါပဲလေဒီကကျုပ်ကျုပ်ကျုပ်ဘာဖြစ်သွားလဲဒီတော့ဘဝမတူတော့ပါမစိမ့်နိုင်ပြန်ရောကျုပ်ကိုကဘာသူ့ကိုစေတနာပူအောင်မလဲကွာသူဆိုတာကကိုလိုစကန်းကိုအကြောင်းရှိလို့ဖမ်းပြီးခေါ်လာခဲ့တာလေသူဒီစကန်းမှာမနေတတ်မစားတတ်နဲ့ကြောက်နံ့နေမှာဆိုလို့ကိုယ်ရင်းတော့မပြောတဲ့သဘောပဲရှိပါလေ။ကိုဘသူမှစိတ်နာမပူပါဘူးကွာ။ဒီတော့ကိုနာမကျေးဆက်ရှိဖို့လိုအပ်တယ်ရပါဘူး။ဘယ်လိုပြောရလဲမင်းမ။ကိုနာမလေးကျေးဦးကတပေါ်ဝါလုံးအတွက်အမင်းရှိနေကိုလိုအပ်ပါလေ။ကျေးခွန်ရေးစဉ်းစားနေတာလေ။ဘာတွေတွေးနေတာလဲ။ဘာမှမတွေးနဲ့
ကျေးဥပါရီလည်းဖြစ်ခဲ့ဖြစ်ခဲ့ဘလို့အချင်းလေးမျိုးပဲရောက်ခဲ့တော့ကိုကတော့ကျေးဥတယ်ကိုမိန်းမလည်းတသက်လို့အနာနာမှာထားသွားတော့နော်ဟောမတူဘူးသူမရှိတော့ဟုတ်လားเฮ้ยไปตั๋วหมดเลยจนหมิ้วบ่อตั๋วเสียสิหมิ้วบ่อครั้งละไม่ตั๋วบ่ล่ะหมิ้วบ่อเนี่ยตุ๊ดิสะกั้นสัวละอเวยกว่าพี่รอกูโหลเฉยหมิ้วบ่อดีกองนี่โดป้ายใส่ตันนี่ชาเนี่ยมาเตยจาเลยอันนี้ยังยะเลยบ่ไม่ตั๋วบ่ล่ะอันนี้ยะแล้วไม่ตัดหน่ายหรอกครับจนเวเสียลีดิสิตั๋วมาเลยเฮ้ยยะสิရှင်ရငါယောက်ျားတော့နှစ်ယောက်ျားမဟုတ်ဘူးငါရှိနေတာနဲ့ငါ့ကိုကြော်ပြီးတော့စေတနာရေစီးကမ်းပြူတွေနဲ့ဘာမှလုပ်နေကြမလို့နားလေလားကျမစေတနာရေစီးကမ်းပြူလိုက်နေရမဟုတ်ပါဘူးအမရေဟိုကိုမန်ရှင်းအောင်လေစိတ်ကောင်းစေတနာရှိရဲ့လူတရားလို့သိရကြတဲ့ဟာကျမအကိုရင်းတရားလို့ခင်မင်မိတာပါဟိုကျမတမျိုးမထင်ပါနဲ့နော်ဒီမှာတစိမ့်ယောက်ျားလေးတယောက်ကိုတစိမ့်မိန်းကလေးတယောက်ကအကိုရင်းတယောက်လို့ဆက်ဆံတာပါဆိုတဲ့စကားလုံးဝမဖြစ်နိုင်အတိတ်ပဲလည်းမရှိဘူးငါလုံးဝလက်မခံငါယောက်ျားရဟန်းတာလည်းမဟုတ်ဘူးအဲ့လိုစကားမျိုးပြောတဲ့မိန်းမကလည်းလင်းတော်ကျင်နေလို့ပြောတာလို့ပဲငါအမှတ်ယူတယ်ပြီလားကျမအဲ့လောက်ထိကမပြောပါနဲ့အမလေးကျမလေးအဲ့လောက်ထိအောက်တန်းကြပြီသစ္စာမဲ့နေရင်မိန်းမမျိုးမဟုတ်ပါဘူးနင်ကနင်ကိုညရင်ရဲ့သွေးအကုန်မပါဘူးဆိုရင်တော့တဝက်လောက်တော့ပါမှာပေါ့နင်အကိုညရင်ငါမှယောက်ျားရှိအောင်တည်တည်နဲ့စော်ကားခဲ့သေးရတယ်။နင်ကလည်းငါယောက်ျားကိုမိန်းမရှိတာတည်တည်နဲ့ကြောင်တောင်မနိုင်ဘူးလို့ဘယ်ပြောလို့ရပါမလဲ။မှတ်ဘူးလား။ကျမနဲ့ကိုမြ။ကျမကိုမြတွေနဲ့မနိုင်ပါနဲ့လားရှင်။ကျမတောင်းပန်ပါရဲ့။ကဲပါလေ။ဘာပဲဖြစ်ဖြစ်နောက်တစ်ခါနေငါယောက်ျားနဲ့ရင်းရင်းနှင်းနှင်းနေတာကိုတွေ့လို့ရှင်မမြင်တက်ပြမှာကျို့စိတ်ပူနေရတာကိုမင်းဘာဖြစ်လာလဲပြောသားမောဖြစ်တာပေါ့ဗျာအကူနဲ့ကျွန်တော်နဲ့နှစ်ယောက်ပုံကိုတက်နေတယ်များပုံလူဆွဲလူစီကားတဲ့လမ်းစုံတစ်ပင်နေမှာကိုကတ်ပြီးဆွငွေထုတ်တာကိုလူတို့မှမြို့လက်ချက်ပဲဖြစ်မယ်ဟုတ်တယ်ကျေးဥပြောတာမှန်တယ်ငါမီးကိုလည်းဆော့ကားဘာကိုလည်းဖမ်းထောင်ချတပစ်မခံနိုင်လို့ကြောက်တော့ပြန်ချတော့တည့်ရခံဖြစ်ရမထူးပါဘူးကိုကဒီကောင်ကြီးမောက်ကြောက်တော့တပစ်တာကောင်းတယ်
မင်းတို့တော့ခဏထိမ့်စမ်းပါဦးငါတို့သူ့ကိုခေါ်လာတယ်ဆိုတာတစားကန်ခေါ်လာသူဒီမှာအသက်ရှင်ရှေ့နေဦးမှာသူ့ကိုကသူ့ညမောင်ကဲနေပြီးကိုကြောက်လာမှာငါတို့ကလက်စားချက်ကိုရပါမှာဟာဆိုတော့အကိုရောမှားသွားပြီပေါ့မနေရသူ့ညမနေဒီမှာရှိနေဒီကောင်ဒီဦးမရောက်ရောက်ရောက်နေကူကြောက်ငါတို့မရရအောင်ဖမ်းပြီးနေရှင်မှာနှုတ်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 စင်ပြီးတပ်ပြမယ်အကိုထင်တယ်လို့မဟုတ်ဘူးကျမအတွက်နဲ့သူဒီကိုဘယ်တော့မှရောက်လာမှာမဟုတ်ပါဘူးရှင်ဘာလို့မလာမှာသူညမအရင်တစ်ယောက်လုံးရှေ့နေမှာတော့ဒီကောင်ဘယ်နည်းနဲ့မရောက်လာဘူးသူဘယ်တော့မှလိုက်လာမှာမဟုတ်ပါဘူးအာဘာဖြစ်လို့လဲဆိုတော့ကျမကသူ့ရဲ့ညမအရင်မဟုတ်ဘူးပါအဲ့လိုလေအဲ့မျိုးအောင်မရဘူးဆိုတော့ကျမကိုကဲ့တင်ရအောင်စောင့်ပြီးတော့ကျမဘဝကိုစော်ကားကိုကြံစည်ရဲ့လူတယောက်ပါပဲကျမနေရများတယ်ညီမမဟုတ်ဘူးဆိုတာ ਨੇ ငါတို့ကနေကိုတတ်ညာပြီးပြန်လုပေးလိမ့်မယ်ထင်နေလို့လားဟမ်ကျမကိုပြန်လွတ်ပေးအောင်ကျမညာပြီးပြောနေတာမဟုတ်ပါဘူးအကူတော့ပြန်လွတ်ပေးလဲကျမသွားမှာမဟုတ်ပါကျမဘဝကိုကျမပြောပြပါမယ်ကျမမှာမရေပါရင်မရှိတော့ပါဘူးကျမမိတွေနဲ့နေခဲ့ရတဲ့လူတယောက်ပါရှင်ကမညီအဖို့လျှော်လာနှေးလာရည်လားဧဒီတိုင်းလျှော်နေတော့ရှင်အလောက်ကဘရော့ပြီးပါမလဲကျမပြီးအောင်လျှော်ပါမယ်မေရေနေငါကိုမေတော့မခေါ်နဲ့ကျမမှာအမေရင်အဖေရင်မရှိလို့ခေါ်မိရပါအဲကြောင့်ကျမအမေလို့ခေါ်ခွင့်ပြုပါတော့ဟမ်ခေါ်ပြန်ပြီအမလေးဒုက္ခပါပဲနော်ဒုက္ခပါပဲငါနေမေမဟုတ်ဘူးနေငါကိုမေတော့မခေါ်နဲ့မကြိုက်ဘူးကဲအဖို့ကိုမြန်မြန်လျှော်အဖို့လျှော်ပြီးလို့ရှင်ထမောတယ်ထမောတယ်ပြုတ်ရှင်ထင်းခွဲထင်းခွဲပြုတ်ရှင်ငါရေချုံးဖို့ရေခတ်ထားကြားလားမင်းပြန်တော့ဘလို့ဒီအများလာပြီလားဗျာကျွန်တော်ဒီနှချင်းမို့တနာလာပြီဟဲ့မတနာတယ်မောင်ပါရေငါအခုလို့ခိုင်းထားမှာသူယောက်ျားရလို့ရှိရှင်မလောက်တယ်မကင်တယ်အထုထောင်ခနေအောင်မယ်ဘာလို့ဒါဘောဒေါ်လာတင်ရဲ့ကျွန်တော်ကလေညချင်းမို့တနာလို့ပြောနေကြတာပဲတာပြောဒါနဲ့ဝယ်စုဒီမခေါ်ရကြတာပကံနဲ့တသားကိုနှိုက်ဖို့မကြိုးစားနဲ့နော်ဟုတ်ပါဟောမညစ်တဲ့ကိုဘလို့ချက်တာလဲအရသာလည်းမရှိဘူးဒီအရသာမရှိရဲ့ဟင်းကိုငါနေ့တိုင်းစားလို့ရှင်သေတော့မှာပဲနေမှာရှာမရှိဘူးလားကျမကရှာရှိပါတယ်ဒီမှာမှာဟမ်အဲ့ဒီရှာအရသာမခန့်ထားဘူးလားဟမ်အရသာမခန့်ထားဘူးလားဒီရှာမလေးမေကျမမနှိမ့်ဆက်ပါနဲ့ရောကျမချစ်တဲ့သူလို့ချက်ထားတာပါဟမ်အဲ့ဒီရှာပါတော့ရှင်အပေါ့အငန်ကြီးမြည်တဲ့အမှာပေါ့ညီရစားတော့စားတတ်တယ်ချက်တော့မချက်တတ်ဘူးခါလားမချက်တတ်ဘူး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 လားဟုတ်လားလေကျွန်တော်ပြင်းမှုနဲ့နှိမ့်ဆက်ချင်ပြီဗျာအဲ့ဘယ်တော့နှိမ့်ဆက်ရမှာလဲဟဲ့ငါလည်းနားချပါတယ်ဟဲ့ဒီကောင်မလေးကခေါင်းကျော်မာနေတာဟောသူကပြောလိုက်သေးတယ်လေနင့်ကိုယူမဲ့အစားတဲ့ခွေးကိုအမိပြက်ပြီးလင်တော်လိုက်မဲတဲ့မှန်လေဗျာဟာရက်ဆက်လိုက်တာ तू ပြောကုန်ဆိုရင်လေကျုပ်ကခွေးတော့တန်ဖိုးမရှိဘူးဖြစ်နေပြီရောဗျာကျမလက်မထက်နိုင်ဦးမေအဲ့အရသမားဖဲသမားကိုယူရင်ကျမတစ်သက်လုံးဒုက္ခရောက်သွားမှာပေါ့အမေရဲ့ဟာငါ့အမေတော့မခေါ်နဲ့ပြောထားတယ်မလားဟုတ်ကဲ့ပါအတော်ရေဒီမှာနင်းနဲ့တန်တာကိုငါစီစဉ်ထားတာဗားတယ်နင်းကတထေးသားတွေကိုမှစိတ်ဝင်စားတာလား
จะมาอันนี้เปล่าเราไม่เข้าบ้าอุดรเอ้ตัดที่ตาเลยจะมาไม่แม่ยี่บ่าวไม่เป็นไม่ยี่เป็นอะไรชูตาเลยรู้สึกยาวบ่าวดังแม่กูว่าโจ้จังงาสิจะน่าเราเนี่ยรักใครอ่ะแม่เฮ้ยจะมามีอยู่ไหนอุดรตัวเราจะมาเป็นลูกนี่เนี่ยมาเล่นแทนไหนอ่ะไม่เป็นไรมาอุดรเอ้งาเล่นอะไรเราเนี่ยชินเนี่ยเพียบโจ้จ้าละฮัลโหล เดี๋ยวไปมึงไม่ใช่ไม่ได้เลยเอาแล้วเราไหมยอมไม่ยอมไม่จะมาเอาเกี่ยวเอาเช่นจะมาเอาเกี่ยวเอาจะไปไปด้วยอะไรจะมาเอาเมียเนี่ยเมียในเส้นเนี่ยเมียในเส้นเนี่ยยังจะมาเนี่ยมาซีซ่าในรัวจีจะมาเอาเกี่ยวเอาอยู่ยังจะมาเอาเกี่ยวเอาแกพี่เลี้ยงสุดเลยไม่มา ขมยาจังตัวข้ายาวนี่เลยสุดเอาจุดที่ เราที่ตั้งเงี้ยมาเลยมาดราขมยามาดราสุดเลยสิครับพี่ขมยาไปกับมาเลยสิขมยาจุดพังว่ะเลิกกันเดี๋ยวไปเนี่ยผมตุ๊บย้อนละมามาเลยจะมาเที่ยวสู่ในนั้นได้ยังไงวะตั้งมามาเลยจะมาตั้งมามาเลยบอกเลยจะไปคลีมเอาขมยาเลยเท่ามาดีคลีมาชินิเมสุดดูข้ายาวไปเลยจบเลยไม่ต้องไปเอาจิต ยังไม่เคยเปล่าเนาะจะมาว่าตายได้ใช่ไหมเจ้าสุริยุรู้สั่งมาเราไม่ได้รับเอาใช่ไหมเอาไปเดี๋ยวยังสาวอยู่ยังมาเรียนจะจีบยังไม่มาชินเนี่ยสิ่งสิ่งกูสิ่งนี้อ่านว่าสุดทุกข์เลยไม่เป็นไรไม่ติดใจสาวสิ่งที่กูเนี่ยสิ่งชั้นอะไรจ้ะไม่มาสิ
จะมาเสียใช่ไหมแม่งคุยเบี้ยวนี่อะไรอ่ะแม่นี่เบล่ะจะมาเบี้ยวให้แม่นี่บาไม่ใช่จะมาแม่นี่เบี้ยวอะไรบ้างจะมาอกูรู้ไหนมาเบี้ยวบ้างอกูรู้มีอะไรมุ่งสุดเลยใช่จะมาหนีแกตายหางกูอยู่อะไรมาตัวสองนั่นจีรู้ยาอะไรมาสองนั่นเอาบ้างแม่นั่นส่วนปีละจะมาเอาลิจะมาเอาอย่างจีเลยสุดเลย อากูรู้ในตู้ตู้เสียมากว่าแต่กูรู้ไม่ไปบ้านเก็บบ้างยามาอันนี้เขาตายเสียใจเนี่ยแบบพี่ก็ยังกูรักกิสานเนี่ยแบบพี่กูรู้เนี่ยที่สาเหตุสิเลือดด้วยตัวเมย์สวยกูรักกันมาเลยเก็บบ้างกูเชื่อสาบีดูสิมาไม่รู้เรื่องนี้รู้ยาบีเขาไปละ เจ้าจะมาเนาะกูนาจิโม่นาจิโม่เหรอว่ามาอุติเลยอ่ะจะนอนตรงนั้นเสียไม่กองพิมพ์เลยอ่ะ จะนอนยาจีหมูจะนอนไม่ยิ้วสก้าตัวเลยยิ้วยาดีเองยิ้มอะไรเทนลูกจะนอนพี่ยามีเลสซาชิวจูซามีดาบ่ะตัวดีเลยเปล่าพี่ไม่เชื่อลูกเดียกูจะนอนสก้ามีดูลูกพี่ตัวมันลูกจะนอนคนเราแบบยาจีหมูจะนอนต้องมันมาเลยเนาะจะมาเอาต้องมันยามลูกเปล่า จะมาคุยหน่อยไปดาวอ๋อมีอาเจมงจะนอนมีแม่มีแม่เนี่ยคุ้มมาแบบมีเปียดเลยมีอาเจมงพูดเนี่ยเปียร์หรอจะนอนรู้เนี่ยดูใจเบื่อวันตอนเมื่อสุดหรอโอ้จะนอนรู้เนี่ยแต่ลงดูดูในตอนมาบ่เนาะใช่อ๋อใจเบื่อวันเมื่อสุดอ่ะแต่ไม่ตีกันเลยใช่เนาะแต่ลงนี่ตอนเมื่อเปียร์แล้วปะโอ้แต่แม่เฮียก็ยังเชื่อในบ้าก้า จะมาเอาท่าเจมันท่าเจสุดอาชีพดีเลยท่ามาบ่มีอาเจมวยท่ามาบ่ไต้หวันทุกคู่อตุดูอตับบีบีไต้หวันก็ไม่ตุ่ยเลยยิ้มมันจะเปลี่ยนมาแล้วด้วยเพียวเดียวสุดเบ็ดได้เบ็ดสีบ้างเลยมีอาเจมวยเก็บอะไรมาเช็ดได้แล้วด้วยวิสนามีบ้างเดียวเช็ดเงินลูกเช็ดเงินลูกเช็ดน้ำมาบ่อ๋อจะมาเลยวิชาเดียร์เลยใช่ไหมตัวไหนมาเนาะโอเค ดาวสุโขทัยว่าไงอยู่วันสีดวาระมันเชี่ยยันเชี่ยจิ้วอยู่แบบเชี่ยมาจนว่าเราไม่รู้มีนิมาจะเสพบุญไม่พาสุยนะบ้ามาสุยนั่นไม่รู้เอ้ยงั้นยังมาไม่พอมาเลยพี่ดีว่ามาโกยกุ้งเส้นมาพี่ Thank you.
กูนี่เลยเปล่าเสียชีวิตเนี่ยว่านี่กูใช่ไหมสกายอะไรไปเล่นขันนี่ดิเปล่าเสียชีวิตเปล่าวะกูนี่เลยกูเปล่าไหมสกายอะไรเต็มยุ่ยพี่นี่เนาะเปล่ามาขันนี่แกกูว่ะมาเลยเมื่อเปล่าอย่างนี้สกายกูนี่ยะน่าจะมึงจะพอใจนี่เลยตัวใจนี่มาเลยพูดเปล่าไปเดียวแล้วแต่เชื่อมาเลย อะกูอีตัวตัวใหญ่แล้วลงมีมุมมาละกูว่าจิโน่พี่มาสักการ์ดอยู่จุดที่นี่เลยกูยินเนี่ยมาปงน้าลิมยาชินีรามันตีเนาะเนี่ยถ้าปงน้ามาไม่ชิวไม่ปงใจไม่เนี่ยเราสาพจิโรชิไม่ยินเนี่ยมาบาปินเนี่ยสัวอารมณ์ยินเนี่ยเลยกูอันนี้ใครสาวบลูตัวใหญ่เลย ว่าส่งพี่ไปเหรอไม่ยันนากันมาหมดหรอนากันมาบอกกูว่ากูจะเอาหนี้เลี้ยนน้าทำมาบอกโอ้ตลอดกูเนี่ยหนี้เลี้ยงเขาก็จะพิจารณาด้วยหนี้เลี้ยงเสียไม่กองพี่นี่นะถ้าว่าอะไรยิ้มจีบอู้ตัวหนี้กูยินดีไปกว่าฮัลโหลกี่ล้านวันพิจารณาไปอ่ะใช่ไหมบอกยิ้มจีบอู้ตัวหนี้กูยินดีไปกว่าฮัลโหลกี่ล้านวันพิจารณาไปอ่ะใช่ไหมบอกยิ้มจีบอู้ตัวหนี้กูยินดีไปกว่าฮัลโหลกี่ล้านวันพิจารณาไปอ่ะใช่ไหมบอกยิ้มจีบอู้
กูก็ตะบ้องดูบ่ตู่เด้อโหลเปียวมะโหลอะกูก็แลเนี่ยหาอีเด้นอกนี่เด้อพี่ว่าซะไล่ดากูอ่ะเฮ้ยล่ะอย่าวันนี้เวตามนี่แน่อูฮะเนาะถ้าตะบ้อดูดาเยมิจูไม่กล้ามาเลียวเปียวพี่ล่ะไม่เปียวอ่ะดูกูอ่ะกูมาตะเปียวมาเนี่ยเราไม่เป็นไม่ใช่ตีจ๋าเนี่ยฮะล่ะเนาะเนี่ยโหโหลขึ้นเลยอูมั้ย อตันน่ะปาบิอสันมาปาเลยตะจาหญ่อเลยผิดเลยออกมากัวกูอ่ะไม่ผิดหรอกอกูหนีบ่ป้ายมาเลยกัวย่อเลยเนาะป้ายเนี่ยป้ายเนี่ยเนี่ยเนาะอกูโกสีมาชื่อตรงโกเล่แท้มาย่องนี่ตรงตู่ปี้เปียวตู่เบิกก็ลักขันเลยสุรุษิตะคาเลยเล็ดแท้อป้ายน่ะอยู่ได้ดอกกัวฮะโหตะคาโหลชิชิตาไม่เนี่ยบ่อูมากัวอ่ากูอ่ะแลไม่ผิดหรอกบ่าพ่ออภิเลยบ่าสิไม่ผิดหรอกกัวแลแกเอ้าล่ะสุรุษิเนี่ยถ้าจู้ซะแล้วตั๋ว เนี่ยเล่นเนี่ยยี่เราเนี่ยชินแน่เพียบโจซ่าล่ะฮะล่ะตามมาเนี่ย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 เนี่
ကျွန်တော်စကမ်းမှာနေရတာစိတ်ကျဉ်ကျက်ပြီးစိတ်များအားငယ်နေလားရှင်ကျမစိတ်မကျဉ်ကျက်ပါဘူးကိုရန်ရှင်ကျမဒီမှာနေရတာလွတ်လွတ်လပ်လပ်ရှိပါတယ်ဟုတ်အခုဒီမှာတယောက်တည်းဘာလို့များထိုင်ပြီးစဉ်းစားနေရလဲအဲ့ဒါလေကျမဖြတ်သန်းလာခဲ့ရတဲ့ကျမဘဝအကြောင်းကျမပြန်တွေးနေမိတာပါညာကြီးမွန်ဖြတ်သန်းလာတဲ့ဘဝခီးချမ်းနေပြန်စဉ်းစားမိပါနဲ့တော့ကျွန်တော်တို့နဲ့အတူလက်တွဲပြီးတိုက်ပွဲဝင်ဖို့ပဲစဉ်းစားပါရကျမအသက်ကိုပဲပေးဆက်ရပေးဆက်ရမလွဲမသွေတိုက်ပွဲဝင်ဖို့ကျမဆုံးဖြတ်ထားပြီးသားပါညာချင်းမောညာချင်းမောကျွန်တော်တခုလောက်ပြောချင်တယ်ဗျာတကယ်တော့ညာချင်းမောရဲ့ဘဝဟာအတောင်တစ်ဖက်ထဲနဲ့ပြန်နေရတဲ့ငှက်တစ်ကောင်လိုဖြစ်နေတယ်အဲ့တော့ညာချင်းမောရဲ့ဘဝကိုပြည့်စုံသွားလိမ့်လက်နေတဲ့အတောင်တစ်ဖက်နေရာမှာကျွန်တော်ဝင်ပြရစီကျွန်တော်ခုလိုပြောတယ်ဆိုတာခွင့်ရရလို့ညာကြည်မုံမထင်စေချင်ဘူးဗျာကျွန်တော်ပြောတဲ့စကားကိုညာကြည်မုံညင်းမဲ့ဆိုရင်လည်းညင်းနိုင်ပါတယ်ကျမဘယ်လိုပြောရမလဲကိုရရှင်တကယ်တော့လေကျမရဲ့ဘဝကိုရရှင်ပြောသလိုအတောင်တစ်ဖက်တည်းနဲ့ပြန်နေရတာပါကျမကိုရရှင်ကိုကျေးဇူးတင်ပါတယ်ညာကြည်မုံညာကြည်မုံကအခုကျေးဇူးတင်တယ်။အ
好白个人生，嗯，怎么也不话哦，你怎么啊？阿张的拍他特别个人生哦，怎么哩？别寂寞。别家伙了，不给他们，心里头不。不，阿皮路，对吗？哪有人家的外嘛？人家要你的，都俺没呀。哎呀，你哪有这么低的？我没低吧，我低吧，我老王低吧。你别家伙了，别家伙来着。今天中午没低过手里多，都变了回来。啊，都俺没低过手里，都俺小王嘛，都变来了，不来就抓表哎。好，到你们那嘛，你那地方没修片的哦。不听话，不听话，不听话，来不讲，不听话来什么讲的？你家办的，不听话。给好过，做了不嘛？过旅游几年了，都搞不了，真的，也都赔了。你又开的不过，给吧。你那个难度啊，啊，都是没巧的。给好过，遇到光来天。妈妈骗了我，你有吗？你丢给他做地下了？地下还没有吗？我不如你做尿片，你可以叫把丢给他。没丢了，尿片干嘛了？这不丢给他，丢给你。你丢出去马路上怎么丢了喽？人家上完了完尿片，不要我们以为装逼。啊，不里边的鬼子鬼都困难了呀！你说你这收入跟他没得关系？怎么讲？对。那谁先忙嘛？我身边住的路边那不远了，是个农民。那个，我的客户是谁？啊，我这个新闻搞不了。都有准备，去。阿姐，姐夫，姐夫，好。昨天你哪里去了？俺家中学，那昨天出来跑不动去，喏，这样起码要着嘛，俺俩必须，好不了，俺不能，这边别搞嘛。啊，故意的！我闹你了没有？啊，我爷爷你才见到马片嘛！哦，老婆该多少嘛？黑白姑娘对的过来。啊，刘先生，刘爷，俺今天我可不要，我多多单的，瓜肉少，啊，哎，瓜肉少，多单单做你了。啊，故意的。俺等那不然也不行了呀。
你要不要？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 你要不